ကျွန်တော်တို့ရဲ့ရှာနေကိုကျေးချူအပ်နေကြတဲ့ပရိသတ်များအားလုံးပဲမင်္ဂလာ။ဟိုတရားမကြိမ်မှားလိုက်ဘုန်းကြီးမိုက်တင်နေလွဲပါစေလို့ကျွန်တော်တို့နိုင်ငံသူနိုင်ငံသားတွေအတွက်ကိုကျွန်တော်ကဆုလဲတောင်းတယ်ဆန္ဒလဲပြုတယ်ဒီလိုဘုန်းကြီးမိုက်တင်နေလည်းပဲလွဲကြပါစေဗျာ။ဘာကြောင့်ကျွန်တော်ကဒီဟာလေးကိုပြောရတာလို့ဆိုတော့ဒီခုမိတ်ဆွေကြောင့်ပုတ်လာတဲ့ဟာလေးကိုကျွန်တော်ခုနကကြည့်လိုက်တာပါဗျာ။ကျွန်တော်ကဒါလေးဟိုတန်ခတ်တမက်ကတို့ဘာတမက်ကတို့ဟိုဒီတော်ဆန်းစုကြည်လက်ထက်မှာဖွဲ့ခဲ့တဲ့အားဒီပေါ့ဗျာဘယ်တမက်ကညာတမက်ကတွေပါတယ်ဆိုရင်ကျွန်တော်ကတွားပြီးမကြည့်ဘူးခင်ဗျားတို့ကလည်းကျွန်တော်ကမကြည့်စီချင်ကြဘူးဗျာဒီလိုမျိုးဒီရဟန်းတန်ဃာတို့တွေထဲမှာလည်းပဲဘုန်းကြီးလုတ်တယ်ဆိုရင်ဘုန်းကြီးလုတ်တယ်ကလည်းပဲစာတက်တာမဟုတ်ဘူးဟိုတန်ခမ်းကြီးဝတ်နေတယ်လည်းပဲအဋ္ဌဉာဏ်ပညာရှိတာမဟုတ်ဘူးဟိုထို့တူပဲဒါရဟန်းတန်ဃာကိုပြောတာပေါ့ဗျာထို့တူပဲကျွန်တော်တို့ရဟန်းဒီလူလောကမှာလည်းဒီလိုပါပဲတကယ်တမ်းကတော့ဟိုဆရာဝန်ကြီးဖြစ်တိုင်းလည်းပဲအသိပညာရှိတာမဟုတ်ဘူးဆရာဝန်ကြီးရှိတဲ့ဟိုတချို့ကသစ္စာရပညာကိုတော့တတ်တယ်ဟိုအသိပညာမရှိဘူးဥပမာတချို့ကြတော့အဲ့လိုမျိုးအတတ်ပညာမရှိတာဖြစ်တဲ့ဒီဇောဝေဆိုးတော့လူတွေဇောဝေဆိုးတော့လူတွေအေးပေါ်လာတာပေါ့ဗျာဒါမျိုးတွေပေါ့ဒါကရိုးရိုးဆရာဝန်တွေထဲမှာလည်းဒီလိုပဲဟိုဘွဲ့ရတယ်လည်းပဲအသိပညာရှိတာမဟုတ်ဘူးအဲ့ဒါကြောင့်မလို့လည်းပဲဒေါက်တာမြတ်ဝေယူတို့လောဒီလိုမျိုးမိမတွေပေါ်လာတာပေါ့ဗျာချွတ်တော့တော့အခုဆိုလို့ရှိရင်ဒါအခုလောလောလတ်လတ်ကြည့်မယ်ဆိုရင်ထိုင်းနိုင်ငံမဲဆောက်မှာဟိုဒီနေ့တော့ငါးနှစ်သမီးလေးမရင်းချင်းခံရတဲ့ဟာရဲ့အမေပေါ့ဗျာသူဆိုလို့ရှိရင်ပါမောက္ခလို့ဒါပြောခဲ့တာပါမောက္ခတာလှုပ်လာတာဒါပေမဲ့ဘာအတိတရားမှမရှိဘူးဒီလားဘာအတိတရားမှမရှိဘူးကိုယ်နိုင်ငံရဲ့ဆိုးရကဘယ်ဟာကိုယ်နိုင်ငံဆိုးရမှလည်းနားမလည်ဘူးဟိုနိုင်ငံရေးကဘာမှလည်းနားမလည်ဘူးအဲ့လောက်တည်းသူများပြောက်ပေးတဲ့ရင်ကိုပါအောင်အုံနောက်မဲ့တဲ့အုံနောက်မဲ့ပါမောက္ခဆိုတာကြီးတည်းလည်းရှိတယ်အရှိအဖြစ်တဲ့တွင်ကျွန်တော်ကအခုဗီဒီယိုဖိုင်လေးတစ်ဖိုင်ကိုမန္တလေးတန်ခါတမက်ကကဒီဘွဲတော်ကတော့ဗါတဲ့ဒီမှာရေးတာတာဘွဲတော်ကတော့ဓမ္မမေတ္တာဆိုလာပြတကယ်တမ်းကတော့ဓမ္မမေတ္တာဆိုတဲ့ဘွဲဘုန်းကြီးဟန်တန်ကတော့ဒီမှာတော်ရှားပါတယ်ဓမ္မမေတ္တာတဲ့အကုန်လုံးကဒီလိုဒီမန္တလေးတန်ခါတမက်ကဆိုတာလစ်သုံးချောင်းထောင်ရတဲ့ဟာလစ်သုံးချောင်းယရနာ3မအတွက်တော့လစ်သုံးချောင်းလစ်ယရနာ3မအတွက်ကိုတော့ဥမာ969တို့ဘာလို့ပြောရမလဲဆိုလို့ရှိရင်အဲ့ကိုတော်တွေလန့်နေတာတကယ်တမ်းရဟန်းတန်ခါထဲမှာဝင်နေပြီးဟိုသာသနာကိုလည်းဖြစ်စည်းတယ်ကျွန်တော်တို့လူတွေရဲ့သရတရားကိုလည်းဖြစ်စည်းတယ်တိုင်းပြည်ကိုလည်းဖြစ်စည်းတယ်ဆိုတော့ဒီလိုဖုံးကြီးမိုက်တွေလည်းရှိတယ်အဲဒါလေးကိုကျွန်တော်ကပြောချင်တာပေါ့ဗျာပြောချင်တာပေါ့ဆိုတော့ခုနကကျွန်တော်ကိုလာပြီးပို့လာပြီးဒီမှာပို့ပေးတာဒီဗီဒီယိုဖိုင်လေးပေါ့ဗျာခင်ဗျားတို့တော့ကျွန်တော်ကသွားကျွန်တော်ကတော့မကြည့်ဘူးကျွန်တော်သွားမကြည့်အကုသိုလ်များလွန်းလို့ဒီလိုဟာမျိုးတွေကိုသွားကြည့်ရင်ကျွန်တော်တို့သာသနာတွေလည်းတိတ်ခါကြကျွန်တော်တို့ကတော့သာသနာအတွက်စိတ်ပြစ်တာပေါ့ဗျာဒါမျိုးတွေဒီလိုဖုန်းကြီးတွေကိုတွေ့ရရင်တော့ဟိုစိတ်ပြစ်တာဖြစ်တဲ့ဒီတန်ခါတမက်ကဆိုတာကိုသိတယ်တည်တယ်တန်ခါတမက်ကဆိုတော့ဘာတမက်ကမှမဟုတ်တကယ်တမ်းပြောတန်ခါတမက်ကမဟုတ်တကယ်ပြောရင်တော့တန်ခါဘေတကတန်ခါကိုသိမ့်ခွဲနေတယ်တန်ခါကိုသိမ့်ခွဲနေတဲ့ပုံကိုယ်တွေတကယ်တမ်းပြောတကယ်တမ်းပြောရရင်တန်ခါကိုလည်းသိမ့်ခွဲတိမ့်ပြီကိုလည်းဖြစ်စည်းနေတဲ့ဘုံကြီးတွေဘုံကြီးမိုက်တွေပေါ့ဗျာစာလည်းမတက်ပါဘူးဒီကိုယ်တော်စာမတက်ကြောင်းကိုတော့ကျွန်တော်ကသူနောက်ဆုံးပြောတဲ့စကားလေးကိုနောက်ဆုံးပြောတဲ့စကားလေးကကျွန်တော်တို့ကဆရာတော်ကြီးတွေရဲ့အဆုံးအမဩဝါဒတွေကိုခဏခဏကြားနေရတဲ့စကား तू ပြောအဲ့စကားကိုတောင်းမှ तू မှန်အောင်မပြောတတ်ဘူးဘလောက်ဒီစာမတတ်ဘူးလဲဆိုတာကဲဒါလေးကိုကျွန်တော်အရင်ဆုံးမှနည်းနည်းလေးတော့ဖွင့်ပြအောင်ပါဗျာခဏဒါသိအောင်တော့မသိအောင်တော့တိလရှင်များနေဖြစ်အထိဒုက္ခရောက်နေကြတဲ့ပြည်သူလူထုတို့ကိုဒါကြော်လိုက်တာကျွန်တော်လည်းစွန့်ကြဲခြင်းစစ်အာဏာရှင်စနစ်ကိုဆန့်ကျင်ကန့်ကွက်ခြင်းတို့ဖြင့်ပြည်သူလူထုနှင့်အတူလက်တွဲပြီးပြည်သူလူထုတို့ကိုစောင့်ရှောက်ဖို့အချိန်ကောင်းအခါကောင်းကြာရောက်လာပါပြီ။အာဂတောပရောအဝတ္တံဝဟိတကောပခုံးပေါ်ကြာရောက်လာတဲ့ကဲကြားတယ်နော်အဲ့မှာအာဂတောပရောတဲ့အာဂတောဘရောရဗျာအာဂတောဘရောရဗျာဘရောရလည်းမသိဘူးတလားအာဂတောဘရောရဗျာဒီမှာဒီကျွန်တော်တို့ဆရာတော်ကြီးတွေတို့ဘာတွေတို့ခင်ဗျားတို့ဩဝါဒတွေဘာတွေကြားဘူးကြမှာပါဗျာအာဂတောဘာရောဘာရောနဲ့ဘရောတောင်းမှာဘာရောနဲ့ဘရောတောင်းမှာကိုယ်ပြပြမသိတဲ့ကိုတော့
အဲ့ဒါဓမ္မမေတ္တာအဲ့ဒါကဒါကျွန်တော်ကဒါလေးကိုအစားအထုံးလေးနည်းနည်းလေးဖွင့်ပြတာဒီကိုရောရာစာမတက်ပေမတက်ကိုရောရေဆိုတဲ့အကြောင်းကိုကျွန်တော်ကပြောချင်တာပြောချင်တာဒါပေမဲ့ကျွန်တော်ပြောရမယ်တကားတော့ဘုန်းကြီးချင်းချင်းပြောရင်တော့ပိုကောင်းတယ်တကယ်ပြောရင်တော့ဒီလိုဟာတွေရဟန်းတန်ဃာတို့တွေထဲမှာအခုကနေငယ်ကြီးတွေဝင်မရှုပ်ချင်ကြလို့ဆရာတော်ကြီးတွေလို့စာတတ်ပေတဲ့ပုဂ္ဂိုလ်တ
ชาวโรจีเนี่ยเลยเยี่ยมเราบูกูโรจีเนี่ยเลยเบ็ดเราไม่รู้สามเดือนไม่ได้กูโรรีกูเยี่ยมเราบูเยี่ยมเราบูเยี่ยมเราดอตัวเราหกจีเรียนอะไรบ่เราลูรีกูเล่นลูกยาเราลูรีกูเล่นจานจันโรก้าจันโรตัดนาอันดุยอบีโยเนี่ยบีเอ็นดุยอบีโยเนี่ยบีพีซีแค่เนี่ยละพีซีแค่เนี่ยละอ่ะเดี๋ยวสามเดือนไม่ได้กูโรรีกูแต่งงานทำไมก็สบีพ่อ เราไม่ดีบาดียองด้วยสิเดี๋ยวลูรีกูบาดียองด้วยสิเดี๋ยวลูกโรรีกูในงานนั้นก็มีเรียรีรู้ในงานนั้นก็ลูกสาวจีเนี่ยมีเรียรีรู้ในงานนั้นก็ลูรีอ่ะเดี๋ยวลูกโรรีก็มุ่ยรับวะเดี๋ยวลูรีเนี่ยงานยังชอบคุกคุกเลยพี่อมเลยเจเนอเรชันเซสอะไรก็ไม่รู้ว่าเด็กเก่งว่าหางอารัวจีเซกว่าจีเซกว่าสุดเลยคุณเลยไม่ดีกูรู้ดีกูรู้รักคุณอ่ะคุณอ่ะด้วยเด็กไหมตัวน้องส่งเบี้ยวตัวอะไรสักอะไรมาเจนโอ้ก็ดีกูรู้สามแต่ผู้
ก็ทิ้งบ่ได้รู้ว่าสู้บ่ได้รู้จันทร์บ่ได้รู้มาถามมาวิเลยไปดิโลเนี่ยไงโน้ยข้างหน้าบ่ได้มาที่สกลงอ่ะมีอะไรช่วยในใจสกลงอากาศดอบารอยาวลาเรดดาวงูกูเป็นคนมั่วใจยาวลาเรดดาวงูบารอดองมาบีบีด้าตามาช่วยในเนี่ยกูรู้อากาศดอบารอเนี่ยบารอดองมาเกลือกูรู้บารอเนี่ยบารอดองมาเกลือกูสระแล้วเส้นลาจีบอกว่าดิโลกูรู้ยาสามเดือนเป็นเดือนกูรู้สระ โอ้ดามิวดีกูจีโนอาดีดีจีเนดีดีจีเนดีดีจีเนสุรากูในงานได้น้ำไม่ยองสิจีนาบุญะน้ำไม่ยองสิจีนาที่เราลุยกูตัวเสียเต็มเย่โอ้เตียมาใจอมาเลยเสียมาพงยิ่งไม่ดีเว้เตียมาใจอมาเลยเด้พงยิ่งไม่ดีเว้ที่เกี่ยวกับเนาะพงยิ่งไม่ดีพงยิ่งเว้เด้เว้แต่ก็ดูมีอะไรโอ้เสียเบี้ยวเนี่ยที่เกี่ยวกับเนาะโอ้บางทีบางชาติเนี่ยเสียเบี้ยวแล้วบุญะ ดีอย่างต่างกันเลยกูดูอะไรมาเบี้ยวถ้าดูว่าโอ้ดูยี่ถ้าดีมาว่าอย่างต่างกันมีอะไรดูปัญจจิตอย่างต่างกันดีที่ละสิมีอะไรดูปัญจจิตเด้ปัญจจิตเด้ดีโลแล้วมีอะไรกูรู้ดีปัญจอะไรเนี่ยเสียรอดีโลสามเดือนเป็นไม่ได้กูรู้นักกูสามเดือนเป็นได้พงยี่บลอลูกบีดูนักกูเลยมาเลยบลอลูกบีดูสักเอาหน้าท้องมาเลยแล้วเราดองน้ำมาเลยได้กูรู้ดีละแล้วเราดองมาน้ำมาเลยได้กูรู้ที่เกิดนั้น ปัญญาเรื่อยๆจังได้ดีๆแกพระนานายก็เสียรมอยู่ถ้ามูลจังได้ดีๆแกสัจจะพงศ์นี้รมอยู่ไอ้สัจจะพงศ์นี้มาดองมาดีๆกูสาเด็บไปเด็บกูมีว่าปัญญาเรื่อยๆเนเน่ลีท้าเจ้ามั้ยเปล่าเนเน่ลีท้ามั้ยที่เรากูรอที่เราสามเด็บไปไม่ได้กูรอฮะยังต่างอารมณ์กูปัญญาเรื่อยๆก็หน้าจัลละแต่แกนั่นน่ะลูรีเลยจีเดียก็หน้ายังต่างอารมณ์เลยจีเดียก็หน้า ยังต่างอารมณ์กับปูสุราบ่เปล่าเด็กแกเบี้ยวเนาะที่เรากูรอเรียนเบี้ยวเลยเด็กเขาบลอลบีจีดีอาจีอาเกดอบรอดออกมาอาเกดอบารอดออกมามาจุดเดียวเนี่ยอาเกดอบรอเลยเดี๋ยวเราน้องส่งเบี้ยวต่อเลยฮะดาวจีดอามีดีกูรอเย่ดีสับเป็นแต่จวนมูอันใดเนี่ยกูขามันลุยาเราเปล่าไอ้ลูกขามันลุยาเราพี่เด็กดีกูรอเบี้ยวเลยเด็กเขาเบี้ยยังต่างอากาลีดาเลยน้ำเลยเปล่าเบี้ยเบี้ยดีล่าเสียลีดาเลยน้ำเลย ถ้าก็เด็ดเด็ดโอ้เราพี่ว่ามันเลยเปล่าดีในงานนั้นก็ลุยโอ้ในงานนั้นก็ลุยลูกสาวลุยยาวในงานนั้นก็คุยบ่าวลุยกูคุยบ่าวแต่เมื่อเด็ดเด็ดต้องชาบุไปยามะต้องชาบุไปยามะโอ้ในงานนั้นก็เราดีเราทำอยู่ดีกูหูจีเทน่าบ่เปล่าในงานนั้นก็มาอุมาเนี่ยมาเลยสาวบาลีเลยอยู่เลยเดี๋ยวสูรุษีหูเทน่าเลย เด็กเอ็ดดี้เดลูกาจีราบ่พวกนี้ยังต่างอาชีพเชียงจีราบ่อย่าเดล่ะจันโอรุดองมาจ้าวนาวาสีเดลูรีดิโนมิวหาดองมาจันโรุดองจีราตัวจันได้ยังต่างอาจีราบ่อย่าเดล่ะบารอนี่บารอดองมามาเกวเร็ปกูเดล่ะบารอนี่บารอดองมาเกวเร็กูรอว่าดิโลยังต่างอามีบ่อยเดล่ะปุ๊กว่าน่าดองมารู้ดูรู้กูถ้าก็ดิโลลูรีดิโลลูรีกูรับที่เดสุรากะโอ้ ยิ่งบ้าก็ปกุฎิไปยามาบ่เปล่ายิ่งบ้ามีบ้ามวยตาปกุฎิเปียวบุหลาบไปเพียงไหมแต่เราไปยามันจะละโอ้แต่ให้ดาวบ่เปล่าแต่ให้ดาวเราอยู่บีบีซีรู้อะไรพี่รู้ว่าพอบยามไหม
ပေါ်ပြတဲ့ခါမှာအာတန်ခါတမေကကဒီလိုဒီလိုဒီမေတ္တာရက်ခံထုတ်နေပြီဒီချိန်ကအချိန်ကောင်းခါကောင်းပါလို့ဘာလို့ဟိုသူတို့ပြောတာပေါ့ဒါဒီပေါ်ကြလားဒီနနစကနေပြီးရင်အာနာသိမ့်စေကောင်းဆောင်အာနာသိမ့်စေကောင်းဆောင်ကနေပြီးရင်ဒါတွေကကျွန်တော်တို့ရဲ့သာသနာကိုအတွင်းရလည်းဖြစ်တာသူတို့ကိုယ်နိုင်ကအတွင်းထဲကိုဝင်ပြီးဖြစ်တယ်ပြီးရင်ကျွန်တော်တို့လူတွေရဲ့သဒ္ဓါတရားကိုဖြစ်စေပြီးရင်နိုင်ငံရေးနဲ့ပတ်သက်ပြီးရင်ဒီသာသနာရေးဟာသာသနာရေးနဲ့ပတ်သက်ပြီးရင်ဒီနာဇာကပဲပြောပြောကျွန်တော်တို့တတ်မတော်လက်ထက်တရားပဲပြောပြောအရင်တော့ကလည်းဒီလိုပဲကျွန်တော်တို့တွေကိုဝါရမိတ်နဲ့တိုက်ခဲ့ကြပြီအရင်နာဇာကနာဝတ္တနာအဖလက်ထက်တေတို့ဒီတတ်မတော်ပြုံချင်းနေဝင်ရဲ့အဲဘယ်လိုပြောရမလဲဗျာဒီအစိုးရလက်ထက်တေတို့ဘာလို့မှာဆိုလို့ရှိရင်လည်းပဲဒီလိုပဲတတ်မတော်ကဒီဘာသာသာသနာကိုချိန်မြောက်တဲ့ကိစ္စတွေမှာဆိုလို့ရှိရင်ဟာသူတို့တွေအာဏာတည်တန်းရှိဖို့သူတို့တွေအာဏာတည်တန်းတိုးနိုင်ဖို့ဟိုသူတို့တွေတည်တန်းရှိဖို့အတွက်လှူးနေတာဒါတွေကဟန်ပြတွေဟန်ပြတွေဆိုပြီးရဲ့အဲ့လိုတွေဝါရမိတ်နေတိုက်တာဖြစ်တဲ့တွေ့ယဟန်တန်ဃာဒုရောပြည်သူလူထုဟာရောအဟုတ်ထင်ခဲ့ကြတာတကယ်ပြောရင်တော့အဟုတ်ထင်ခဲ့ကြတာသာသနာဆိုတာကဗျာအဟုတ်ထင်ခဲ့ကြတာဖြစ်တဲ့တွေ့ခုလဲဒါတွေသွေးခွဲစကားတွေပြောနေတာပေါ့ဗျာသွေးခွဲစကားတွေသွေးခွဲစကားတွေပြောနေတယ်ယဟန်တန်ဃာတော်တွေကိုတဲ့ယဟန်တန်ဃာဒီလရှင်တွေကိုအခုဟိုလူတန်းနေလူတန်းမှုအားလုံးဟာတဲ့အာနာသိန်းစစ်ကောင်းဆောင်ကနေပြီးရင်ဒါသူတို့တက်တန်းရှိဖို့အတွက်သူတို့တက်တန်းတိုးနိုင်ဖို့အတွက်ကိုဟန်ပြလှူးနေတာဘာလို့ဘာလို့ဘုန်းကြီးရန်ဖို့တန်ဃာတစ်ပါးဖြစ်နေပြီဒီလိုစကားတွေပြောတာဒီလိုစကားတွေပြောတာကဟိုလှူတယ်ဆိုလို့ရှိရင်ဝမ်းမြောက်အောင်မှာမဟုတ်ဘူးလားလှူတယ်ဆိုရင်ဝမ်းမြောက်အောင်မှာမလှူဘူးဆိုရင်အမဒေါက်ဆန်းစုကြည်ဆိုရလို့မလှူရင်တော့ကျွန်တော်တို့ကပြောရမှာအာဒါကတော့ကျွန်တော်တို့စိတ်မကောင်းဖြစ်ရမှာလှူတယ်ဆိုရင်ဝမ်းတာဝမ်းတာအောင်မှာလေဗျာဘုန်းကြီးရန်တန်ဃာဆိုတဲ့ကလူတွေတဲ့တောင်မှာပူပြီးဝမ်းတာအောင်မှာအလူတွေတဲ့တောင်မှာပူပြီးမြင့်မြတ်ရမယ်လူတွေတဲ့တောင်ပူပြီးစိတ်ထားမြင့်မြတ်ရမယ်မြင့်မြတ်စိတ်ထားမြင့်မြတ်ရမယ်ကျွန်တော်တို့ကအကျင့်ကောင်းတာတွေဟိုရဟန္တာကြီးလို့နေရမယ်လို့ပြောဆိုလို့တာမဟုတ်ဘူးအဲ့လောက်ကလေးတော့အတ္တိတရားရှိရမှာပေါ့ဗျာလူတွေတဲ့တောင်ပူပြီးအတ္တိတရားရှိရမှာအဲ့ဒါကိုဒါမျိုးတွေပြောတာပေါ့ဗျာဒါတွေပြောတာဖြစ်တဲ့တွေကျွန်တော်တို့ကအရင်တုန်းကလည်းပဲဒါနာဝတ္တနာဘခင်မှာလည်းပဲဒီလိုပဲပြောခဲ့ကြတယ်ဒီလိုတက်မတော်ကနေပြီးတက်မတော်ကနေပြီးဒီလိုလုံတိုင်းပြောတယ်ဒါအခုလည်းပဲနောက်ဆက်ကလက်ထက်မှာလည်းပြောတာပဲပြောနေတာပဲအခုဒါရဲဝင်သူတို့ဘာလို့ပြောနေတာအခုဒါဒါအခုဒီပြည်သူတွေတော့ဟောရဲဝင်သူတို့ဒီအောက်ကြားမြစ်ပေါက်အောက်ကြားမြစ်ပေါက်ဒါအောက်ကြားမြစ်ပေါက်တွေဒီလိုကောင်တွေကလည်းဒီလိုကောင်တွေကလည်းလူတွေဘက်ကလည်းလူတွေအလျောက်ဒီကောင်တွေကကိုယ့်ရဲ့ကိုယ့်ဗုဒ္ဓဘာသာတွေတည်းကလူတွေကိုအဲ့လိုမှိုင်းသွင်းပြီးရင်ဖြည့်ဆည်းခိုင်းတာတကယ်တမ်းပြောနေတော့ကိုယ့်သာသနာကိုကိုယ်တိုင်းဖြည့်ဆည်းခိုင်းတာကိုယ့်ယဉ်ကျေးမှုကိုကိုယ်တိုင်းဖြည့်ဆည်းခိုင်းတာကိုယ်တိုင်းဖြည့်ဆည်းခိုင်းတာဘလောက်ထိပညာသားပါလဲဗျာအခြားလူတွေရဲ့ကြာလာနိုင်ငံတကာနေဝါရမိုင်းတိုက်တာတို့အမေရိကန်တို့နောက်နိုင်ငံတွေတို့ OIC တို့ရဲ့သူတို့ရဲ့လုံနီးလုံဟန်တွေကတကယ်ကိုပညာသားပါတယ်တကယ်ပညာသားပါတယ်ကိုရိုးနစ်ကိုပြန်ထိုးခိုင်းတာခုလည်းပဲဒါရဟန္တာကတော်တွေကိုဒီလိုပြောတာပေါ့ဗျာဒီလိုပြောတာဖြစ်တဲ့တွေ့တာအခုသူကိုနိုင်ကဒီလိုတွေပြောလာတာသူအရှက်မရှိဘူးပေါ့ဗျာအရှက်မရှိဘူးသူကတော့အရှက်မရှိဘူးကျွန်တော်တို့သာသနာအတွက်ကျွန်တော်တို့ကတော့ဟိုစိတ်မကောင်းဖြစ်ရတာပေါ့စိတ်မကောင်းဖြစ်ရတာဟိုဒါကြီးဒါမဲ့ဟိုနိုင်ငံကိုပျက်စီးစေခြင်းတဲ့လူတွေဘာသာသာသနာကိုပျက်စီးစေခြင်းတဲ့လူတွေကတော့ဝမ်းသာတာပေါ့ဒီလိုပြောတယ်ဆိုရင်ဝမ်းသာတာပေါ့သာသနာကအတွင်းသာသနာကသာသနာအတွင်းသားရှိတယ်ဗျာသာသနာအပြင်ကလူတွေရှိတယ်သာသနာအတွင်းဆိုတာကတော့ဗျာရဟန္တာကတော့ဒီလိုမျိုးသာသနာပေါင်းတွေကိုကိုယ်တိုင်ဝင်ပြီးရင်ကိုရင်တော်၎င်းကိုရင်တော်၎င်းဥပဒေတော်၎င်းတက်တယ်ဆိုလို့ရှိရင်ဒါသာသနာအတွင်းသားပေါ့ဗျာသာသနာအတွင်းသားသာသနာကိုအတွင်းထဲကနေပြီးရင်အတွင်းထဲကနေပြီးရင်ဟိုထမ်းဆောင်တဲ့လူလို့ပြောလို့လည်းရတာပေါ့သာသနာကိုအတွင်းထဲကနေပြီးထမ်းဆောင်တဲ့လူအားပေးတဲ့လူဟိုကျွန်တော်တို့ခင်ဗျားတို့လိုလူတွေကတော့အပြင်ကနေပြီးအားပေးတဲ့လူဒါကသာသနာအတွင်းသားမဟုတ်ဘူးပေါ့ဗျာသာသနာအတွင်းသားတော့မဟုတ်ဘူးကျွန်တော်တို့ကအပြင်ကလူတွေသာသနာပြင်ပလူတွေသာသနာပြင်ပလူတွေကပြင်ပဗိဒ္ဓသာသနာကိုတိုးတက်အောင်လောက်ပဲလုပ်လို့ရမှာပေါ့ခင်ဗျားတို့ကျွန်တော်တို့ကခင်ဗျားတို့ကျွန်တော်တို့ကသာသနာအတွင်းထဲကသာသနာအတွင်းသားတွေလို့ကိုယ်ရင်နေဥစဉ်နေလို့စာရီတော့တင်ပြီးရင်ကျွန်တော်တို့ကသာသနာကိုရည်ရှိတည်တတ်ခိုင်မြဲအောင်ခင်ဗျားတို့ကျွန်တော်တို့မလုပ်နိုင်ဘူးမလုပ်နိုင်ဘူးခင်ဗျားတို့ကျွန်တော်တို့ကသာသနာပြင်ပလူကျွန်တော်တို့ခင်ဗျားတို့ကျွန်တော်တို့လူတွေဆိုတာသာသနာပြင်ပလူတွေဗျာသာသနာပြင်ပလူတွေဖြစ်တဲ့တွင်သာသနာပြင်သာသနာပြင်ပဆိုတာကျွန်တော်ကသာသနာကအဲစကားအသုံးတုံးကကျွန်တော်မြန်မာစကားလည်းပဲမျိုးရှိတယ်သာသနာပြင်ပဆိုတာကဟိုဒီနေရာမှာကျွန်တော်ဆိုလိုတာကတော့ဟိုဆိုလိုတာသာသနာအတွင်းကြကြလုပ်တဲ့လူနဲ့သာသနာကိုအပြင်ကနေကိုယ်ွယ်တဲ့လူဒါကိုဆိုလိုတာပါဟိုနောက်ထပ်သာသနာအတွင်းပြင်ဆိုတာက
โอ้บูราดาธนาโกกูเกิดเรื่องลูกาดาธนาด้วยโอ้มีเรื่องลูกโอ้เจนเนี่ยเจนเนี่ยช้าบาดาลูกกูเกิดเรื่องลูกาดาธนาเป็นบ้าลูเดลโลฮาเลสีดีเลยเดลโลได้เป็นมิวเลสีดีเลยคุณเดลโลสูรุได้เป็นอะไรได้เป็นมาหูเดลโลสูรุได้เป็นอะไรยันต่างอะไรสุรากาดาธนาด้วยนาเลยด้วยนาด้วยเนี่ยนี่เป็นดาธนาด้วยเนี่ยด้วยสีเรียนนี่บ่เป็นดาธนาด้วยสีเรียนนี่เป็นดาธนาดาวงโอ้ท่านสองนี่จะเรื่องลูก ดาดนาดาวดาดนาด้วยสิเรียนนี่ดาดนาดาวงูท่านสองนี่จะเรื่องลู่เรียดาดูดาวงูนี่สุรากาอันเจ้ารู้ดีเลยปริยดีปริบดีปริเวระอันดาซาเดนแม่เจแม่ทุเรนดีแม่ดาจระเดนแม่เจแม่จระกูบีกูดีจระกูกูเดนแม่สุรากาซาเดนเนสุรากาเลยเว้โอ้เจ้ารู้ซาเดนเนสุรากาเปล่าดีฮันต่างอารมณ์เลยกูเช่นเจนปริยดีดีกูเช่นเจนเต็นอะไรซาเดนนามูเปล่าเจ้ารู้เดียวหนี้เจ้ารู้ดีกูดีเบียดีดาฮัลเต็มเปล่าเนี่ย ดาเลปริยดีเดมาบาร์เอ็ดชัวร์ก็อะไรเอาน้ำเลยอุดละชัวร์น้ำเลยว่ารู้ดีกว่าเดียวหนีละอะไรปริยดีไหมปริยดีดาดนาไหมจันรู้อะไรพงศ์นี่ที่เช็ดเส้นเดนี่พงศ์นี่ยังต่างอะไรไหมรู้ต่างอะไรเช่นเช่นเอ็งแต่เส้นเนี่ยแต่เส้นเนี่ยปกคงเช่นเส้นบีเอ็ดลมุตินะอากาศดอบาร์รสุระดาวพิโรอะไรกูสาวต้องมาจารันยามาลาดงนั่นแหละอากาศดอบาร์รจ่ายเอาลาเรดาวงู ที่อาวัตถันวิหิตเดบโลบิวามาจัลล่ะที่บาลีชอบบิวดามันมันดีจัลล่ะที่จัลล่ะวัดดีเดบโลจัลล่ะบาวัดดีเดบโลจัลล่ะวิหิตเดบโลสุดาท่านสาวน่ะจัลล่ะจันโอฮ่าจัลล่ะอะไรบิวอะไรกัวบิวอะไรมันก้าวไปจัลล่ะที่พวกนี้เดี๋ยวจัลล่ะกัวอบาลีซาเลยช่วยเช่นนี้เลยไอ้กุโรไอ้กุโรนั่งก็ทำไมก็สุดาไอ้กุโรสักสิบกุมสิจัลล่ะ ที่จะละอากาศดอบาร์โออาวัตถันวิหิตเดบโกอากาศดอบรออาวัตถันวิหิตเดบโสบีลูกดอละจละจะโน้ติปติจายีถ้าเลยดูเบลเลยก็ไม่รู้มีอย่างไอ้หมาก็ไม่ตัวน่ารังจิเลยวิหิตเดบโอเนี่ยวิหิตอะไรวิหิตอะไรท่านสาวน่าจละกูเอ๋ปกคงบอกมาจ้าอย่างลาเรดดาวงูไม่ช่วยเอกันท่านสาวยามไม่ช่วยเอกันท่านสาวยามไม่สุรากาที่เราดาดนาดาวงูเนี่ยรู้ที่เราลงงานกิจการนี่รู้เจ้านักกิจการนี่รู้เบลละ ที่เราในงานยี่กิจมาในงานยี่กิจมาอารมณ์เนี่ยปกคงบอกจ้าลาเรามองกูในงานยี่กิจก็ตาดนาตาดนาดีพงศ์นี่เนี่ยปกคงบอกมาแต่เส้นจ้าลาเรดาวงูไม่ช่วยเอกันท่านสาวไม่สุรีหามิวไม่ช่วยเอกันท่านสาวมากระดากลู่ดีลู่อ่ะไม่ลู่ลู่ดีลู่อ่ะไม่ลู่ดีแก่ลู่ดีลู่อ่ะไม่ลู่กูพงศ์นี่ลาวินเชื่อหนิละพงศ์นี่ลาพงศ์นี่ลาวินเชื่อหนิละจันโอ้ก็เนี่ยไม่ว่าในงานยี่เรามาเชื่อเราอุ้ยสาราเราเชื่อเราอุ้ยมาเรา โอ้ดีโลเคได้สิเลยตัวต่อเลยไปตัวโลเคได้สุรากาในงานด้วยในงานเช่าชาอาณาด้วยคือว่าในงานเช่าชาอาณาด้วยเช่าชาอาณาจ้าเช่าในรามูจิโร่หนึ่งไงมาในงานเช่าชาอาณาจ้าเช่าในรามูโอ้ตาดนาเอตาดนาตาดนาวิยาเบิกกัจจิมันละตาดนาอีเบิกกัจจิเมสุยเลยเวตาดนาโรก้านาซากัดเตลเลเลด้วยตาดนาโรก้าปูบีดอมมาอากงตัวดีเลยอาศิริยาพิจตัวดีเลย ตัวนั้นสุจิโร่เล่นเต้นเต้นสุจิตาดนาก็ปูบีดอมมาเอาใจดีเลยเอาใจดีเลยที่เกี่ยวกับตาดนาตาดนาอิสุรังอันนี้จีนเลยเว้ยจันโอรุก็พามาสั่งจีนยาจอมสิวเช้าเช้าอาณาเบกาจีเมสุยเลยเว้ยจันโอดีฮันตังอารอริบิโอราวาจันโอวะฮันตังอารอรินี่เนจีเมสุลุจีเช้าเช้าอาณาเบกาจีเมสุยเลยเว้ยจันโอรุในไงเช้าเช้าอาณาก็ส่งชงมาตัวเต็มโลกันเลยบีอาณาทั้งเลยดาบิเดด้วยจันโอรุในไงเช้าเช้าอาณาก็ปูดองไข่เมียตัวดีเลย ตาดนาอีนี่เป็กตาดนาอีเป็กกันจีนเลยเว้ยจันโอรู้เหตุตาดนาอีก็ปูดองไข่เมียตัวดีเลยปูดองไข่เมียตัวดีเลยตาดนาอีก็ดองได้สุจิสุยาเลยนาซากะสุยากะซาเตียซาเตทอมก็อาบีเดลิบยาชิมยาเดลิบยาตาดนาบ้ามีอะไรไม่จีเนียสิเลยบ้ามีอะไรไม่จีเนียสิเลยโอ้ยจีนจีมูเป็กกันจีอุ้มละจีนจีมูเป็กกันสุดเลยจีเลยอุ้มยาเดี๋ยวเราดีสาวต้องมาจ่าเลยนู่นปีนี้เดี๋ยวดีกูดองมาเกิดมีปีเวดีลูกปีเอ็ดที่มา ช่วยไปตาจริงนี่ไปตาจริงนี่เชิงบีเอ็นที่เราไม่ต้องแรงบีอะสาวต้องมาจ่าเลยที่เราไม่รู้ปีนี้เดี๋ยวดีกูดังมาที่เราไม่รู้อาบีนี่เลยสวยอ่ะดีนี่มาในไงอ่ะรู้ปีนี้ยินจีมุกเลยพอตรงนี่เลยสวยอ่ะพอตรงนี่เลยสวยอ่ะตาสรอจะช่วยอาณาเบกาเวจีจีตาตนาอีเบกาเนี่ยเวจีจีจินจีมุเบกาเวจีจีเบเบกาจีจีพงศ์ยี่หันต่างอะไรนี่ดีกันจ้ามาบ้ามา ป้ามาสั่งจิ้งกันก็เสียจำไม่ได้ป้าอากาศดอบาร์โร่อากาศดอบาร์โร่เลยอากาศดอบาร์โร่อาวัตถันวัดดีเดบโร่เลยสาวเชลเลสีจาวองค์พี่สาวเชลเลสีเซนเซนสาวเชลลูกหลานกระโดดไปกระโดดไปเชคลีเลสีจาวองค์เชคลีเลสีจาวองค์ไอ้ต่างกันทำไมก็สุดเลย
ဒီကအစည်းအကမ်းနေတန်ခါသမေကဆိုတဲ့အစည်းအကမ်းဖုံးတော်ဖုံးတော်ကြီးတွေအစည်းအကမ်းဖုံးတော်ကြီးတွေအရှင်ဘုရားတို့ကိုကိုကိုလည်းရှင်းတတ်ကြပါဦးလို့တပည့်တော်ကပြောခြင်းနဲ့ဗျာအရှင်ဘုရားတို့အစာယဟန်ချားတော်ယဟန်တန်ခါတော်ရဲ့ပုံရိပ်တွေထိခိုက်တယ်ထိခိုက်တယ်တပည့်တော်တို့ဒီနိုင်ငံမှာဒီနိုင်ငံမှာယဟန်တန်ခါတော်တွေဟာကဘာမှာဒီပိဋကတ်သုံးပုံကိုအာဂုံပြန်နေတဲ့ပုဂ္ဂိုလ်တွေလက်ရှိချိန်တည်းရှိတော့မြတ်စွာဘုရားဟောကြားခဲ့တဲ့တရားတော်တွေကိုလည်းယနေ့အချိန်ထိယနေ့အချိန်ထိတလုံးတပါရမှာအပြောက်ပြစ်မခံဘဲနဲ့ဆက်လက်တင်ကြားနေတဲ့အစွမ်းတက်တည်းရှိနေတော့အဲ့ထက်မှာရှင်ဘုရားတို့မပါဘူးရှင်ဘုရားတို့မပါဘူးအဲ့တန်ခါသမေကဆိုရဲကိုရောတွေရှင်ဘုရားတို့မပါဘူးရှင်ဘုရားတို့ကိုယ့်အနေကိုလည်းရှင်းတတ်ကြပါဗျာရှင်းတတ်ကြပါရှင်ဘုရားတို့ဇာတပည့်တော်တို့ရှင်းရပါတပည့်တော်တို့ရှင်းရပါတယ်တကယ်တမ်းပြောရင်ခုနောက်ဆက်ကနေပြီးရင်ဒါအခုရဟန္တာတော်တွေကိုဒီအာနာသိစိတ်ကောင်းစီပေါ်ဗျာသူတို့ပြောတယ်အာနာသိစိတ်ကောင်းဆောင်တွေကနေပြီးရဟန္တာတော်တွေကိုလှူဒန်းနေတာတွေဟာလှူဒန်းနေတာတွေဟာဟန်ပြတာဖြစ်ပါတယ်ဆိုပြီးပြောနေတာကြလားဟန်တာဟန်ပြတာဟန်ပြတာဖြစ်ပါတယ်ဆိုတော့သူများကိုကြတော့ဟန်ပြတယ်ဟန်ပြပဲလှူလှူတကယ်ပဲလှူလှူလှူတယ်ဆိုရင်ဝတ်တာအမဝတ်တာအမအဲ့ဒါရဟန္တာကသူတော်ကောင်းနေရဲ့အလုပ်သူတော်ကောင်းနေရဲ့အလုပ်သူတော်ကောင်းနေရဲ့အလုပ်ဆိုတာလှူတယ်ဆိုတာကောင်းတဲ့အလုပ်ကောင်းတဲ့အလုပ်ဖြစ်တဲ့တွေကောင်းတဲ့အလုပ်ကိုကြည်ဖြူရမှာကလည်းပဲသူတော်ကောင်းနေရဲ့အလုပ်ကောင်းတဲ့အလုပ်ကိုမကြည်ဖြူနိုင်ဘူးကောင်းတဲ့အလုပ်ကိုဟိုအကြောင်းပြဒီအကြောင်းပြကိုယ့်ရဲ့လူဆန္ဒနဲ့ကိုယ့်ရှုထောင့်ကနေကြည့်ပြီးရယ်ကိုယ်လူဆန္ဒမကြလူဆန္ဒမကြတာနေပဲဟန်ပြလှုပ်နေတာတို့ဟန်ပြလှူနေတာတို့သူတို့အာဏာတည်မြဲရေးတွေလှုပ်နေတာတို့နဝတခက်တစ်ခက်လုံးအဲ့ဒိန်ပြောခဲ့တာအဲ့ဒိန်ပြောခဲ့တာနဝတနာဖလက်ထက်မှာကျွန်တော်တို့ရောက်ရောက်ကြားခဲ့ရတာပေါ့ဗျာအဲဒီစွမ်းသင်တော်တွေလှူတယ်ဆန်စီစေဘာတွေလှူတယ်အကြောင်းလေးကြီးတွေမှာသွားပြီးအကြောင်းလေးတွေမှာလှူတယ်အဲဒါတွေဟာရဟန္တာငါတို့တွေကိုစီးယုံတာသူတို့အာဏာတည်မြဲရေးတွေလုပ်နေတာဟန်ပြလုပ်နေတာမဟုတ်ဘူးလေဒီနိုင်ငံကဗုဒ္ဓဘာသာနိုင်ငံဗုဒ္ဓဘာသာနိုင်ငံဖြစ်တဲ့အတွက်ဗုဒ္ဓဘာသာနိုင်ငံမှာမင်းလုပ်တဲ့ပုဂ္ဂိုလ်ဟာခုနကကျွန်တော်ပြောခဲ့တဲ့သာသနာအတွင်းစီအပြင်စီနေပြောရရင်ကျွန်တော်တို့ဟာအပြင်စီသာသနာအပြင်စီကနေထောက်ပံ့နေတဲ့ဒီဗုဒ္ဓဘာသာနိုင်ငံဗုဒ္ဓဘာသာတရားတော်တွေဟာတရားတော်တွေထဲမှာနိုင်ငံကောင်းဆောင်တွေလည်းပါတယ်နိုင်ငံကောင်းဆောင်တွေလည်းပါတယ်အတွင်းစီကတော့ယဟန်တန်ကသီလရှင်တွေကအတွင်းစီတွေကနေသာသနာပြုတယ်ဒီအတွင်းစီတွေကနေသာသနာပြုတဲ့ဟာကိုကျွန်တော်တို့အပြင်စီကနေပြီးရင်သာသနာပြုတယ်သာသနာကိုချီးမြှင့်တဲ့အထဲမှာကျွန်တော်တို့ဗုဒ္ဓဘာသာမြန်မာလူမျိုးတွေဗုဒ္ဓဘာသာမြန်မာနိုင်ငံသားတွေအဲ့နိုင်ငံသားတွေထဲမှာနိုင်ငံကောင်းဆောင်တွေလည်းပါတယ်အစိုးရရဲ့လူကြီးတွေလည်းပါတယ်အစိုးရလူကြီးတွေကနေပြီးရှစ်ဆောင်လမ်းပြလုပ်ပြီးရှစ်ဆောင်လမ်းပြစံနမူနာပြဒီလိုအားပေးမှသာလေပြည်သူလူထုကနောက်ကလိုက်နိုင်မှာပေါ့အဲ့လောက်ကလေးကိုတော့အရှင်ဘုရားတို့ဘုန်းတော်ကြီးတွေအနေနဲ့စဉ်းစားဖို့ကောင်းတယ်ဒါတွေကအခုမှဖြစ်ခဲ့တာလည်းမဟုတ်ဘူးတစ်ချိန်လုံးကလည်းပဲနဝတနာဖခင်တစ်ခက်လုံးလည်းဒီလိုပြောခဲ့ပြီအခုချိန်ထိပြီးသင့်ပြီဒီချိန်မှာပြီးသင့်ပြီအဲ့ချိန်လုံးကလည်းနဝတနာဖလက်ထက်မှာလည်းကျောင်းတိတ်ကြီးတွေမှာအစိုးရနေပြီးစံစီစားဒီလိုပစ္စည်းလေးပါဆန်စီစားဗာညာကုန်လှူတယ်စွမ်းသင်တော်တွေလှူတယ်ကျောင်းနဲ့ကျောင်းနေစောက်တယ်ဝါဆိုသင်ကန်းတွေကိုဝါဆိုသင်ကန်းတွေကထိန်သင်ကန်းတွေကိုဥဆောင်ဥရပြုပြီးအပွဲတွေလှုပ်တယ်ကျင်းပါတယ်အဲဒီတကယ်မြန်မာနိုင်ငံရဲ့ရိုးရာအစင်လာအပွဲတွေမှာဆိုရင်လည်းပဲဥဆောင်ပြီးကျင်းပါတယ်အခုလည်းပဲနာဆကကအခုဆိုရင်ဒီကစုံလာပြီဗုဒ္ဓနေ့မှာတောင်မှအကြီးအကျယ်တွေလှုပ်ခဲ့တယ်ဒါဆန်နမူနာပြပဲဒါတွေကဝမ်းမြောက်အောင်မဝမ်းသာအောင်သူတို့အာဏာတည်မြဲရေးတွေလုပ်နေတာမဟုတ်ဘူးအကယ်၍အာဏာတည်မြဲရေးတွေလုပ်တယ်ဆိုရင်တောင်မှရှင်ဘုရားတို့တွေကဝမ်းသာအောင်မဝမ်းမြောက်အောင်မလေဗျာရှင်ဘုရားတို့ကဝမ်းသာအောင်မဝမ်းမြောက်အောင်မရှင်ဘုရားတို့ကဝမ်းမြောက်အောင်မဲ့လူတွေဝမ်းသာအောင်မဲ့လူတွေအားပေးရမဲ့လူတွေကဒီလိုအာဏာတည်မြဲရေးတွေလုပ်နေတာဒါတွေကအားပေးစရာမလိုဘူးဟဲ့လားဒါတွေကိုအားပေးရနေဒါတွေကိုဝမ်းမမြောက်ကြနေဆိုပြီးရင်ပြောနေတာကတော့ဒါတွေဟာဟန်ပြလုပ်တယ်ဟာလို့ပြောနေတာဟာကိုကိုကိုရှင်းတတ်ချက်ဖို့ကောင်းပါတယ်ဗျာရှင်းတတ်ချက်ဖို့ကောင်းပါတယ်ကျွန်တော်တို့ဒါကဘုန်းကြီးဒီဘုန်းကြီးကိုပြောရင်းနဲ့ကျွန်တော်ကကျွန်တော်တို့မြန်မာဗုဒ္ဓဘာသာမြန်မာလူမျိုးတွေကိုလည်းပဲခြင်းမပြီးစေချင်တာပေါ့ဗျာဒီလိုကိုရိုတွေရှိတယ်ဒီလိုမျိုးတန်ခါသမက်ကဆိုတဲ့ကိုရိုတွေခင်ဗျားတို့သတိထားဒီမျိုးချက်ရန်တော်များသမက်ကတို့ဘာတို့ကတော့ဒါကတော့ကျွန်တော်တို့ကဒါကကျွန်တော်တို့ရှုထောင့်ရသူတို့ကဒါမျိုးတွေကိုမစီရင်ဟိုတကယ်တမ်းကိုမျိုးကိုဘာသာကိုသာသနာကိုနိုင်ငံတွေအလုပ်လုပ်နေတဲ့လူတွေကဒီလိုမျိုးတန်ခတ်တမက်ကဆိုတဲ့ပုဂ္ဂိုလ်တွေကနိုင်ငံရေးနေဖွဲ့နိုင်ငံရေးအယောင်ချက်ယောင်အကြောင်းသွေးတွေနေဖွဲ့ထားတဲ့ဟာတွေနိုင်ငံရေးအယောင်သွေးတွေနေဖွဲ့ထားတဲ့တန်ခတ်တမက်ကတွေဒီတန်ခတ်တမက်ကဆိုတဲ့ဟာဒီတန်ခတ်တမက်ကဆိုတာမန္တလေးကဟောကဘာတော့ငကနီဖုန်ကြီးတို့ဘာတော့အချိန်လုံးကလုံးခဲ့တဲ့ဟာတွေဒါတွေက
现在是农啊啥？现在是这个啥？啥比？人家一样对的呢。人家一路不破他的碰你的，人家一路不破他的碰你的。哎，路碰你的庙里个，你老路看伢路个，这里他没别，你老古老的嘛，都是庙里的这个的些的，都是这个，都是那，这个人家那路的庙里的这些的。我说路把路庙里的我要听领悟了，庙里哈，人家你不办他比，啊，人家人家办他比，庙里面好听。 哦，没听见的，等下你把他比表的，好么？我不说了，第六个老李又表了，这个人了，第六个老李又表了，都到来都六个，这路上的路里个，台北的旁边，台北的旁边，都六个，第六没有啊？第八八的，没有这第六八八的，那里破的来碰你的，所以他庙里漏着，这个人啊，都六片的了，都六古怪的碰你的呀嘛，一路古一路碰你的，哦，就那路啊，当个当个灯块了，没都六古那个当个灯块的，灯块的，灯块的，好不？ 大家了，就那那个嘛，谁没搞这样的？